ສະ ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ຂໍນອບນ້ອມແດ່ຄຸນພະສີລັດຕະນະໄຕ ແກ່ຄຸນພະພຸດ ພະທຳ ພະສົງ. ຂໍຖວາຍຄວາມເຄົາລົບຄູບາອາຈານທຸກອາດທຸກອົງ, ສະແດງຄວາມຮັກແພງສາມະເນນ, ຈະເລີນສິນ ຈະເລີນທຳ ມາຍັງແມ່ຂາວ ພໍ່ອອກແມ່ອອກ ເບິດທຸກຜູ້ທຸກຄົນນະ. ຕໍ່ໄປກໍຟັງທຳດ້ວຍຄວາມເຄົາລົບນະ. ຟັງຕາມສະບາຍນະ. ກໍຖືວ່າມີໂອກາດດີເນາະ ຊ່ວງນີ້ກໍໄດ້ ກໍບໍ່ໄດ້ມາຢາມຄູບາອາຈານກໍໂດນ ປີໜຶ່ງ ພໍດີເປັນປີເນາະ. ກະດ້ວຍເຫດທີ່ປັດໄຈນະ ກໍຄືຊ່ວງໄລຍະນີ້ກະແມ່ນໄປຫາວິເວກ ບໍ່ໄດ້ຢູ່ວັດຢູ່ວາ ແມ່ອອກເອີຍ ກະຊິເຫັນຢູ່ເນາະ ບໍ່ໄດ້ຢູ່ ໄປຫາພາວະນາ ຫາປະຕິບັດ ຫາສະຖານທີ່ວິເວກນະ ກະຄືເອີ້ນວ່າ ປະໂຫຍດນະເນາະ ປະໂຫຍດຂອງຕົນນະ ສຳຄັນທີ່ສຸດນະ. ຕອນເຮົາຢູ່ວັດຢູ່ວາກໍມີກິດການງານຫຼາຍນະ ຈັກວຽກວັດ ຈັກວຽກນັ້ນນີ້ນະ ເຮັດໃຫ້ການພາວະນາຂອງເຮົາມັນບໍ່ຕໍ່ເນື່ອງສະໝ່ຳສະເໝີນະ. ກະຈັ່ງມີເຫດປັດໄຈຄິດ ໂອ້ ເຮັດແນວໃດເນາະ ວ່າຫັ້ນນະ. ເຮົາຈັ່ງຊິທຳ ເອີ້ນວ່າສະມະນະຂອງຕົວເອງໃຫ້ມັນບໍລິບູນນະ ຄືຄວາມຕັ້ງໃຈ ຈັ່ງໄດ້ມີເຫດ ຍາດໂຍມ. ຈັ່ງວ່າລົມກັບຄູບາອາຈານ ບໍ່ຄ່ອຍໄດ້ມາຢ້ຽມມາຢາມ ຄິດຮອດຄິດເຖິງກັນຢູ່. ເພາະສະນັ້ນເນາະ ທຸກຄົນກໍມີໜ້າທີ່ທີ່ຕ້ອງເຮັດ ກໍຄືຫຍັງ ເຮົາບວດມາກໍດີເນາະ ເປົ້າໝາຍກໍຄືເພື່ອຫຍັງລະເນາະ? ເພື່ອປະພຶດປະຕິບັດໃຫ້ມັນເຖິງພ້ອມ ທຳໃຫ້ມັນເຖິງພ້ອມ. ຍາດໂຍມຄືກັນນະ ເຮົາເປັນຜູ້ມີສັດທາຈັ່ງຊີ້ນະ ແມ່ນບໍ່? ເຮັດແນວໃດມັນຈັ່ງຊິເຖິງພ້ອມ? ສຸດຕະກໍຖືວ່າໄດ້ຍິນໄດ້ຟັງຫຼາຍນະ ບາງເທື່ອມັນກໍຂາດຫຍັງໄປຫັ້ນນະ ຂາດການປະພຶດປະຕິບັດທີ່ຈິງຈັງບໍຫັ້ນນະ ເນາະ. ການປະຕິບັດນີ້ສຳຄັນຫຼາຍເດ້ຍາດໂຍມ. ບາງເທື່ອເຮົາຟັງທຳມະຄືວ່າເຂົ້າໃຈ ແຕ່ເປັນຫຍັງມັນຄືບໍ່ບັນລຸຈັກເທື່ອຫັ້ນນະ? ເຂົ້າໃຈທຸກຢ່າງ ເປັນຫຍັງມັນຄືບໍ່ບັນລຸ? ທຸກແງ່ທຸກມຸມທຸກ ໂອ້ ແຕ່ກໍຍັງຄືເກົ່າຢູ່. ເປັນຢູ່ບໍ່ແມ່ອອກ? ເປັນບໍ່? ເປັນເນາະ ເນາະ. ນີ້ແຫຼະ ດ້ວຍເຫດຈັ່ງຊີ້ແຫຼະ ຈັ່ງ ໂອ້ ວ່ານະ ກໍເລີຍ ພັນເຕກໍເລີຍຕັ້ງໃຈ ຕັ້ງໃຈກໍຄືເອີ້ນວ່າ ເຮັດແນວໃດປະໂຫຍດຂອງຕົນມັນຈັ່ງຊິເຖິງພ້ອມ. ເຮົາເຄີຍໄດ້ອ່ານແຕ່ໃນຕຳລັບຕຳລາເນາະ ວ່າ ໂອ້ ຄູບາອາຈານອົງນີ້ ພະພິກສຸອົງນີ້ ຟັງທຳພະພຸດທະເຈົ້າແລ້ວ ອອກວິເວກຫຼີກເລ້ນບໍ່ຄາວ ກໍບັນລຸທຳ ເປັນພະອະລະຫັນອົງໜຶ່ງໃນສາສະໜາຈັ່ງຊີ້. ແຕ່ເຮົາມັນຄືບໍ່ບັນລຸຈັກເທື່ອ ແມ່ນບໍ່ລະ? ຜູ້ນັ້ນກໍບັນລຸ ຜູ້ນີ້ກໍບັນລຸ ແຕ່ເຮົາມັນບໍ່ບັນລຸເວີຍນະ. ຍ້ອນຫຍັງຫັ້ນ? ເບິ່ງທີ່ເຫດທີ່ປັດໄຈມັນ ໂອ້ ຍ້ອນວ່າເຮົາມັນບໍ່ເອົາຈິງຫັ້ນແຫຼະ ມັນບໍ່ໜັກແໜ້ນນະ ແມ່ນບໍ່ລະ? ອີ່ຫຼີເດ້ ລອງຄິດເບິ່ງເດ້ຍາດໂຍມ. ຄັນເວົ້າເຖິງເຮົາ ເໝືອນກັບວ່າເຮົາພົບພໍ້ຂອງແທ້ແລ້ວລະ ທຳມະນີ້ນະ. ຄັນເວົ້າຜູ້ຊິມຸ່ງເດີນທາງ ຜູ້ຊິມຸ່ງປະຕິບັດ ບໍ່ຫຼົງທາງແລ້ວນະ. ສຳຄັນຢູ່ທີ່ເຮົາຊິໜັກແໜ້ນພໍບໍ່ ຮູ້ແລ້ວຊິເຮັດຈິງເຮັດຈັງບໍ່ ເອົາໄປປະພຶດປະຕິບັດແທ້ບໍ່ນະ ເນາະ. ເພາະສະນັ້ນລະ ທຳມະຄັນວ່າມັນຊິ ເຮົາຮຽນຮູ້ໄດ້ ແຕ່ວ່າມັນຊິປາກົດສະເພາະເຮົາ ມັນຢູ່ທີ່ການປະພຶດປະຕິບັດແທ້ໆເດ້. ທຳມະນີ້ເນາະ ເຮົາຮຽນນີ້ເອີ້ນວ່າຫຼັກທິດສະດີນະ ຫຼັກທິດສະດີເດ້ ຍາດໂຍມ ແມ່ນຫຼືບໍ່ແມ່ນນະ? ຫຼັກທິດສະດີເອີ້ນວ່າປະລິຍັດ ນີ້ ປະລິຍັດ ປະລິຍັດນີ້ເໝືອນກັບແຜນທີ່ຫັ້ນແຫຼະ ບໍ່ໃຫ້ເຮົາຫຼົງທາງ. ບັດນີ້ປະລິຍັດນີ້ກໍຄືເອີ້ນວ່າ ທາງທີ່ຈະໄປພະນິບພານຫັ້ນແຫຼະນະ ບໍ່ໃຫ້ເຮົາຫຼົງ. ເຮັດແນວໃດມັນຈຶ່ງຊິບໍ່ຫຼົງ? ເຮົາຕ້ອງຮຽນປະລິຍັດ ຮູ້ປະລິຍັດ. ຄັນເຮົາຮູ້ແລ້ວເຮັດແນວໃດ? ຮູ້ເຂົ້າໃຈທຸກຢ່າງແລ້ວ ຮອດແລ້ວບໍ່ລະ? ຮະ ແມ່ຂາວ ຮອດຫຼືຍັງ? ຍັງ. ຮູ້ທຸກເລື່ອງ ເລື່ອງແຜນທີ່ເດີນທາງຊິໄປໃສ ສຶກສາມາຄົບ. ຕາບໃດທີ່ເຮົາຍັງບໍ່ທັນໄດ້ກ້າວຍ່າງ ບໍ່ມີວັນເຖິງອີ່ຫຼີນະ. ເພາະສະນັ້ນຈັ່ງວ່າເຮົາຕ້ອງເລີ່ມຈາກໃສລະ? ເລີ່ມຈາກການຝຶກເດ້ ສະຕິເນາະ ແມ່ນບໍ່ລະ? ແມ່ນຫຼືບໍ່ແມ່ນນະ? ສະຕິເນາະ ການຝຶກເລີ່ມຕົ້ນ. ຈັ່ງວ່າຢາກເອົາທຳມະນະ ມາກ່າວສູ່ຟັງ ເວົ້າເຖິງເລື່ອງນີ້ແຫຼະ ຄືຄູບາອາຈານເພິ່ນເທດນັ້ນແຫຼະເນາະ. ຈະເວົ້າໃຫ້ຟັງເລື່ອງລາວວ່າ ເປັນຫຍັງເຮົາຈັ່ງເຮັດຈັ່ງຊີ້ ຍ້ອນວ່າເຮົາເວົ້າເຖິງເລື່ອງສັງສາລະວັດນີ້ແຫຼະ. ມັນຍາວໄກບໍ່? ສົງສານນີ້ກຳນົດທີ່ສຸດເບື້ອງຕົ້ນເບື້ອງປາຍບໍ່ໄດ້ ເມື່ອເຫຼົ່າສັດຜູ້ມີອະວິຊຊາເປັນເຄື່ອງກັ້ນ ມີຕັນຫາເປັນເຄື່ອງຜູກ ທ່ອງທ່ຽວໄປມາຢູ່ ທີ່ສຸດເບື້ອງຕົ້ນຍ່ອມບໍ່ປາກົດ. ຄັນເຮົາບໍ່ເຮັດມື້ນີ້ ມື້ໃດມັນຈຶ່ງຊິເບິດກິເລດນັ້ນນະ? ຮະ? ມື້ໃດມັນຈັ່ງຊິເບິດ? ຄັນເຮົາບໍ່ປະຕິບັດຫັ້ນນະ ເອົາຕຳລາມາແບກໄວ້ບໍ່? ເນາະ ແມ່ນບໍ່ລະ? ເພິ່ນຈຶ່ງບອກວ່າເຮົານີ້ທ່ອງທ່ຽວໃນສັງສາລະວັດນີ້ນະ ເພິ່ນອຸປະມາຄືກັນກັບວ່າພໍ່ແມ່ເຮົານະ ເອົາກ້ອນດິນໃນມະຫາປະຖະພີນີ້ນະ ມາປັ້ນສ່ຳເມັດກະເບົານີ້ ເປັນກ້ອນ ເປັນກ້ອນ ນີ້ເປັນພໍ່ຂອງເຮົາ ນີ້ເປັນແມ່ຂອງເຮົາ ນີ້ເປັນພໍ່ຂອງເຮົາ ນີ້ເປັນແມ່ຂອງເຮົາ. ສ່ວນວ່າດິນໃນມະຫາປະຖະພີນັ້ນເບິດກ່ອນ ແຕ່ພໍ່ແມ່ຂອງເຮົາຍັງບໍ່ທັນໄດ້ເບິດ. ໄກບໍ່? ຫຼາຍເນາະ. ບັດນີ້ການທ່ອງທ່ຽວຂອງເຮົານີ້ບໍ່ແມ່ນວ່າ 100 ປີ ບໍ່ແມ່ນ 1000 ປີ ບໍ່ແມ່ນ 100,000 ປີ ບໍ່ແມ່ນລ້ານປີ ຫຼາຍ. ຖ້າຊິອຸປະມາ ເພິ່ນອຸປະມາເໝືອນກັບວ່າ ນະຄອນທີ່ຍາວໂຍດໜຶ່ງ ກວ້າງໂຍດໜຶ່ງ ສູງໂຍດໜຶ່ງ ເຕັມດ້ວຍເມັດພັນຜັກກາດ. 100 ປີບຸລຸດເອົາເມັດພັນຜັກກາດອອກເມັດໜຶ່ງ ຈັ່ງຊີ້ນະ. ດ້ວຍຄວາມພຽນ ດ້ວຍຄວາມພະຍາຍາມຂອງບຸລຸດນະ ຈົນເມັດພັນຜັກກາດໃນນະຄອນນັ້ນເບິດໄປນະ. ອັນນັ້ນຊື່ວ່າກັບເນາະ. ເຮົາກໍບໍ່ສາມາດທີ່ຈະວ່ານັບປີໄດ້ນະ ຈົນເພິ່ນເອົາກັບມາ. ຄິດວ່າດົນບໍ່? ດົນບໍ່? ດົນເນາະ. ໂຍດໜຶ່ງມັນ 16 ຫຼັກນະເນາະ ສູງໂຍດ ກວ້າງໂຍດ ຈັ່ງຊີ້ນະ. ບໍ່ສາມາດທີ່ຈະຄຳນວນປີໄດ້ ຈົນເອົາກັບມາປຽບທຽບ. ແຕ່ວ່າການເກີດຂອງເຮົາກໍຍັງບໍ່ທັນໄດ້ສິ້ນສຸດ. ຖ້າວ່າເຮົາເກີດມານີ້ຈັກກັບແລ້ວ ຈັກອັນນັ້ນແລ້ວ. ເພິ່ນບອກວ່ານ້ຳຄົງຄານີ້ກຳເນີດແຕ່ທີ່ໃດ? ນ້ຳຄົງຄາ ທີ່ສຸດຂອງນ້ຳຄົງຄາທີ່ໃດ? ເມັດຊາຍໃນອັນນັ້ນນະ ໃນນ້ຳຄົງຄາຫັ້ນຫຼາຍບໍ່? ຜູ້ໃດໄປອິນເດຍ ເຊັ່ນນ້ຳຄົງຄາມັນໃຫຍ່ເນາະ ແມ່ນບໍ່? ຫັ້ນນະ ທີ່ສຸດ ເບື້ອງຕົ້ນທີ່ສຸດຂອງກຳເນີດຂອງນ້ຳຄົງຄາ ມັນສຸດຢູ່ໃສ? ແລະເມັດຊາຍຫັ້ນເພິ່ນເອີ້ນວ່າ ແຕ່ລະເມັດນະຄືກັບ ກັບ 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 ນະ ແຕ່ລະເມັດເປັນກັບ ເປັນກັບເນາະ. ເພາະສະນັ້ນນະ ເຮົາກໍຄຳນວນເບິ່ງການເກີດຂອງເຮົານະ ວ່າມັນຫຼາຍສ່ຳໃດ ພໍແລ້ວບໍ່ ຫຼືຍັງຊິຕ້ອງເກີດອີກນະ ແມ່ນບໍ່ລະ? ນີ້ແຫຼະ ຈັ່ງວ່າເວົ້າເຖິງເຮົາ ເຮົາທ່ອງທ່ຽວໃນສັງສາລະວັດນີ້ ບໍ່ມີທີ່ສຸດເບື້ອງຕົ້ນເບື້ອງປາຍບໍ່ໄດ້. ເມື່ອເຫຼົ່າສັດຜູ້ມີອະວິຊຊາເປັນເຄື່ອງກັ້ນ ມີຕັນຫາເປັນເຄື່ອງຜູກ ທ່ອງທ່ຽວໄປມາຢູ່ ທີ່ສຸດນີ້ເບື້ອງຕົ້ນຍ່ອມບໍ່ປາກົດ. ສັດເຫຼົ່ານັ້ນນີ້ໄດ້ສະເຫວີຍທຸກ ຄວາມເຜັດຮ້ອນ ຄວາມສາລະພັດນະ ແມ່ນບໍ່? ນະ ເນາະ ຫຼືເຮົາຕ້ອງມີພໍ່ມີແມ່ ເຮົາຕ້ອງພັດພາກຈາກກັນ ຕ້ອງໄຫ້ນຳກັນ ຕ້ອງເສຍອົກເສຍໃຈ. ນັບພົບນັບຊາດບໍ່ຖ້ວນນະ. ນ້ຳຕາຂອງເຮົາທີ່ຫຼັ່ງໄຫຼອອກມາເພາະຄວາມທຸກໂສກເສົ້າເສຍໃຈນີ້ ນ້ຳມະຫາສະໝຸດທັງສີ່ຍັງໜ້ອຍນະ ເນາະ. ອັນນີ້ເຮົາມາເບິ່ງ ລອງເບິ່ງ ພິຈາລະນາເບິ່ງສັງສາລະວັດ ມັນຍາວໄກບໍ່ລະນະ? ຍາວໄກເນາະ ແມ່ນບໍ່? ທີນີ້ເນາະ ເພາະອີ່ຫຍັງນະເນາະ ພຸດທະເຈົ້າເພິ່ນບອກວ່າ ເຮົານີ້ນະ ເຮົາ ແລະ ທ່ານທັງຫຼາຍນີ້ນະ ໄດ້ທ່ອງທ່ຽວໄປມາແລ້ວນີ້ນະ ເພາະບໍ່ຮູ້ອະລິຍະສັດເນາະ ນະ. ເພິ່ນບອກວ່າ ພິກຂຸທັງຫຼາຍນະ ເພາະບໍ່ຮູ້ເຖິງ ບໍ່ແທງຕະຫຼອດ ເຊິ່ງອະລິຍະສັດທັງສີ່ຢ່າງນີ້ ເຮົາ ແລະ ພວກທ່ານທັງຫຼາຍນີ້ ຈຶ່ງໄດ້ທ່ອງທ່ຽວໄປແລ້ວໃນສັງສາລະວັດ ຕະຫຼອດການຍືດຍາວນານເຖິງພຽງນີ້ ເຫັນບໍ່? ພິກຂຸທັງຫຼາຍນະ ເພາະບໍ່ຮູ້ເຖິງ ບໍ່ແທງຕະຫຼອດເຊິ່ງອະລິຍະສັດສີ່ຢ່າງອັນໃດ? ສີ່ຢ່າງຄືອະລິຍະສັດຄືທຸກ. ອະລິຍະສັດຄືເຫດໃຫ້ເກີດທຸກ. ອະລິຍະສັດຄືຄວາມດັບບໍ່ເຫຼືອແຫ່ງທຸກ. ອະລິຍະສັດຄືທາງດຳເນີນໃຫ້ເຖິງຄວາມດັບບໍ່ເຫຼືອເຊິ່ງທຸກນະ. ເຊິ່ງອັນນີ້ແຫຼະ ເຮົາບໍ່ຮູ້ແຈ້ງແທງຕະຫຼອດເຊິ່ງອະລິຍະສັດນະ. ເຮົາຈຶ່ງຕ້ອງວຽນເກີດວຽນຕາຍ ວຽນເກີດວຽນຕາຍຢູ່ຈັ່ງຊີ້ ບໍ່ຈົບບໍ່ສິ້ນເນາະ. ພະເຈົ້າຈຶ່ງກ່າວເຖິງເລື່ອງລາວທີ່ວ່າພະອົງນີ້ນະວ່າ ແຕ່ກ່ອນກໍດີນະ ພິກຂຸທັງຫຼາຍ ໃນການກ່ອນກໍຕາມ ໃນການບັດນີ້ກໍຕາມ ເຮົາບັນຍັດສອນແຕ່ເລື່ອງຄວາມທຸກ ຄວາມດັບສະໜິດຂອງທຸກເທົ່ານັ້ນ. ໃນເລື່ອງດຽວກັນນີ້ນະ ເພິ່ນບອກວ່າ ຖ້າວ່າຈະມີຄົນມາດ່າຖາກຖາງ ກະທົບກະທຽບ ກະທົບກະທຽບພະອົງຫັ້ນນະ ເພິ່ນກໍບໍ່ມີຄວາມຂຸ້ນເຄືອງໃຈ ຫຼືວ່າໂກດເຄືອງເດືອດຮ້ອນເພາະເຫດນັ້ນແຕ່ປະການໃດ. ແຕ່ໃນເລື່ອງດຽວກັນນັ້ນນະ ເພິ່ນບອກວ່າ ຖ້າວ່າຈະມີຄົນມາສັນລະເສີນ ມາສັກກາລະ ມີຄົນມາສັນເສີນ ມາສັກກາລະ ມາບູຊາ ມາເຄົາລົບຈັ່ງຊີ້ນະ ເນາະ ຜູ້ເຈົ້າເພິ່ນກໍບອກວ່າເພິ່ນບໍ່ມີຄວາມເພີດເພີນ ຫຼື ເຂີມໃຈ ຊື່ນຊົມໄປຕາມ ເພາະເຫດນັ້ນ. ເພາະສະນັ້ນນີ້ຄືເອີ້ນວ່າ ເຖິງວ່າເຂົາຊິດ່າ ຊິວ່າ ຊິຍ້ອງກໍຕາມ ຜູ້ເຈົ້າກໍມີຫຼັກຂອງເພິ່ນ ກໍຄືເທດສອນເລື່ອງຂອງທຸກ ເພື່ອເປົ້າໝາຍກໍຄືຢາກໃຫ້ພວກເຮົາທ່ານທັງຫຼາຍນີ້ໄດ້ພົ້ນເນາະ ໄດ້ອອກຈາກວົງຈອນຂອງຊີວິດທີ່ເອີ້ນວ່າທຸກນະ. ທີນີ້ ເພິ່ນກໍສອນໃຫ້ເຮົາເຮັດຫຍັງ? ພິກຂຸທັງຫຼາຍ ເພາະເຫດນັ້ນ ໃນເລື່ອງນີ້ ພວກທ່ານທັງຫຼາຍຈົ່ງປະກອບໂຍຄະກຳ ເພື່ອໃຫ້ຮູ້ວ່າ ອັນນີ້ເປັນທຸກ ອັນນີ້ເປັນເຫດໃຫ້ເກີດທຸກ ອັນນີ້ເປັນຄວາມດັບທຸກ ອັນນີ້ເປັນຂໍ້ປະຕິບັດໃຫ້ເຖິງຄວາມດັບບໍ່ເຫຼືອເຊິ່ງທຸກ. ອັນໃດ? ການປະກອບໂຍຄະກຳນີ້ກໍຄືການທຳ ການປະພຶດປະຕິບັດໄປຕາມລຳດັບ. ເຮັດແນວໃດເຮົາຈັ່ງຊິຮູ້ອະລິຍະສັດທີ່ເອີ້ນວ່າປ່ອງທາງລອດ ແມ່ນບໍ່? ປ່ອງທາງລອດນີ້ນະ ຄັນບໍ່ມີທາງອັນນີ້ ເຮົາອອກຈາກໂລກແຫ່ງວັດຕະສົງສານນີ້ບໍ່ໄດ້. ເໝືອນກັບນົກຫັ້ນເດ້ ມັນຖືກຂັງໃນກົງ ມັນຫາຊ່ອງຊິອອກບໍ່ນົກ? ຮະ? ເມື່ອໃດມີປ່ອງ ປິບອອກແມ່ນບໍ່? ເຮົາຄືກັນນະ. ແຕ່ຄັນເຮົາຊິລອດ ເຮົາຕ້ອງມີປັນຍາ ລອດໄປທາງການຮູ້ເຫັນທຳ ຄືອະລິຍະສັດ. ເພິ່ນຈະບອກວ່າ ພິກຂຸທັງຫຼາຍ ນີ້ແລຄືຄວາມຈິງອັນປະເສີດນະ. ເລື່ອງຂອງທຸກ ກໍຄືຄວາມເກີດນີ້ກໍເປັນທຸກ ຄວາມແກ່ກໍເປັນທຸກ ຄວາມຕາຍກໍເປັນທຸກນະ. ວາມເຈັບໄຂ້ກໍເປັນທຸກນະ, ປະສົບກັບສິ່ງບໍ່ເປັນທີ່ຮັກກໍເປັນທຸກ, ພັດພາກຈາກສິ່ງທີ່ເປັນຮັກກໍເປັນທຸກ. ປາດຖະໜາສິ່ງໃດບໍ່ໄດ້ສິ່ງນັ້ນກໍເປັນທຸກ. ກ່າວໂດຍຫຍໍ້ ອຸປາທານຂັນຫ້າເປັນທຸກນະ. ເຮົາກໍຮູ້ຢູ່ວ່າມັນທຸກນະ, ແຕ່ວ່າເຮັດແນວໃດຊັ້ນນະ? ເຮົາຊິແກ້ທຸກຈັ່ງໃດ? ນີ້ແຫຼະ ຕ້ອງມາເຂົ້າໃຈ ຕ້ອງມາຮູ້ມາເຫັນນະ. ເວົ້າເຖິງເລື່ອງເຫດເກີດນະ ກໍຄືເອີ້ນວ່າຕົວຕັນຫາ. ຕັນຫາອັນໃດທີ່ທຳໃຫ້ມີການເກີດອີກ ປະກອບດ້ວຍຄວາມກຳໜັດ ດ້ວຍອຳນາດຄວາມເພີດເພີນ ເພີດເພີນຢ່າງຍິ່ງໃນອາລົມນັ້ນໆ ໄດ້ແກ່ກາມະຕັນຫາ ພະວະຕັນຫາ ວິພະວະຕັນຫາ. ເຮົາກໍຊິຮູ້ກັນຢູ່ແລ້ວນະ. ເອົາເລື່ອງຄວາມດັບ ດັບທຸກກໍຄືດັບທີ່ຕັນຫາ ກໍຄືບໍ່ອາໄລ ບໍ່ໃຍດີ ບໍ່ເພີດເພີນນະ. ຫຼືມັກກໍຄືເອີ້ນເວົ້າເລື່ອງຂໍ້ປະຕິບັດ ກໍຄືອະລິຍະມັກມີອົງແປດນະ. ສຳມາທິດຖິ ສຳມາສັງກັບປະ ສຳມາວາຈາ ສຳມາກຳມັນຕະ ສຳມາອາຊີວະ ສຳມາວາຍາມະ ສຳມາສະຕິ ສຳມາສະມາທິ. ແຕ່ທີ່ນີ້ນີ້ ເຮົາຮູ້ຢູ່ວ່າທຸກເພາະການເກີດນະ, ແຕ່ຖາມວ່າທຸກຄົນຢາກເກີດຢູ່ບໍ່ລະ? ຮະ? ຍັງພໍໃຈໃນການເກີດຢູ່ບໍ່? ຮະ? ເຮົາວ່າບໍ່ຢູ່ ແຕ່ໂດຍສ່ວນຫຼາຍ ຄັນວ່າບໍ່ມີໂຕບໍ່ມີຕົນນີ້ກໍບໍ່ຢາກໄປແຫຼະເນາະ. ອີ່ຫຼີເດ້ ຄວາມຮູ້ສຶກຂອງຄົນຫັ້ນນະ. ຄັນເກີດກໍຢາກເກີດດີໆ ເພິ່ນກໍຢາກເກີດດີໆ ແຕ່ວ່າກໍຍັງຢາກເກີດຢູ່ຫັ້ນແຫຼະ ເວົ້າງ່າຍໆຊະ. ຄັນເວົ້າເລື່ອງບໍ່ມີໂຕນີ້ ມາຢູ່ໃສເນາະນະ? ອັນນະ ອັນນີ້ຄວາມຮູ້ສຶກຂອງຄົນໂດຍສ່ວນຫຼາຍ. ເພາະສະນັ້ນ ຄວາມເກີດນີ້ເນາະ ເຮົາຕ້ອງມາທຳຄວາມເຂົ້າໃຈກ່ອນວ່າ ເກີດມານີ້ມັນເກີດເປັນຫຍັງແດ່ລະ? ເອົາ ແມ່ນບໍ່ລະ? ເກີດມາມັນເກີດເປັນຫຍັງແດ່ລະ? ເພິ່ນບອກວ່າ ສົງສານນີ້ກຳນົດທີ່ສຸດເບື້ອງຕົ້ນເບື້ອງປາຍບໍ່ໄດ້ ເມື່ອເຫຼົ່າສັດຜູ້ມີອະວິຊຊາເປັນເຄື່ອງກັ້ນ ມີຕັນຫາເປັນເຄື່ອງຜູກ ທ່ອງທ່ຽວໄປມາຢູ່ເບື້ອງຕົ້ນຍ່ອມບໍ່ປາກົດຫັ້ນນະ. ເພິ່ນອຸປະມາຄືກັນກັບການຊັດທ່ອນໄມ້ຂຶ້ນເທິງອາກາດ. ບາງຄັ້ງກໍເອົາປາຍລົງ ບາງຄັ້ງກໍເອົາກາງລົງ ບາງຄັ້ງກໍເອົາເຫງົ້າລົງ. ປຽບເໝືອນຄືກັນກັບເຮົານີ້ແຫຼະ ທ່ອງທ່ຽວໃນສັງສາລະວັດ ບາງຄັ້ງໄປສູ່ໂລກນີ້ ຈາກໂລກນີ້ໄປສູ່ໂລກນັ້ນ ຈາກໂລກນັ້ນມາສູ່ໂລກນີ້ ບາງເທື່ອກໍຂຶ້ນສະຫວັນ ບາງເທື່ອກໍລົງນະລົກນະ. ນີ້ຄືຄວາມເກີດນະ. ໃນເມື່ອເຮົາຮູ້ວ່າເຮົາເກີດມາເປັນມະນຸດ ເຮົາຍັງທຸກສ່ຳນີ້ ນະລົກມັນຊິທຸກສ່ຳໃດແມ່ນບໍ່ນະ? ລອງເບິ່ງ ຄັນເຮົາເກີດເປັນສັດນະລົກ ຫຼືວ່າເອີ້ນລົງສູ່ອະບາຍ ອະບາຍະພູມ ເພິ່ນບອກຄວາມທຸກຂອງນະລົກນີ້ນະ ເພິ່ນປຽບເໝືອນບຸລຸດຜູ້ໜຶ່ງຖືກແທງດ້ວຍຫອກ ວັນໜຶ່ງ 300 ເຫຼັ້ມ ເຊົ້າ 100 ເຫຼັ້ມ ເພນ 100 ເຫຼັ້ມ ແລງ 100 ເຫຼັ້ມ. ຖາມວ່າທຸກບໍ່ລະ? ທຸກບໍ່? ໃນໂລກນີ້ນະ ທຸກແມ່ນບໍ່? ທຸກ ແຕ່ເຫຼັ້ມດຽວກໍຍັງຊິຕາຍແລ້ວ. ເພິ່ນບອກວ່າຄວາມທຸກທີ່ບຸລຸດຖືກແທງດ້ວຍຫອກວັນໜຶ່ງ 300 ເຫຼັ້ມ ຄັນມາປຽບທຽບກັບນະລົກ ເພິ່ນບອກວ່າບຸລຸດທີ່ຖືກແທງ 300 ເຫຼັ້ມນັ້ນ ຄວາມທຸກສ່ຳແຜ່ນຫີນ ສ່ຳຝ່າມືນີ້ນະ ປຽບທຽບກັບພູເຂົາ. ພູເຂົາໃຫຍ່ບໍ່? ໃຫຍ່ ເຫັນບໍ່? ນັ້ນແຫຼະຄືນະລົກທີ່ເອີ້ນວ່າຄວາມທຸກນັບບໍ່ໄດ້ ປະມານບໍ່ໄດ້. ທີນີ້ເວົ້າເຖິງການເກີດນະ ມັນກໍບໍ່ໄດ້ຄອນໂທຣນໄດ້ວ່າເຮົາຕ້ອງມາເກີດເປັນມະນຸດເປັນເທວະດາເທົ່ານັ້ນ ຍົກເວັ້ນເສຍແຕ່ວ່າເຮົາມີທຳມະຂອງພະພຸດທະເຈົ້າ ເປັນເຄື່ອງບັນທັດຖານ ກໍຄືເອີ້ນວ່າອະລິຍະບຸກຄົນນະ ໂສດາຈັ່ງຊີ້ນະ ໂສດາບັນຈັ່ງຊີ້ນະເນາະ. ທີນີ້ເວົ້າເຖິງການເກີດ ຄືຍົກຕົວຢ່າງເຮົາໄດ້ມາເກີດເປັນມະນຸດຈັ່ງຊີ້ນະ ໄດ້ເກີດມາເປັນມະນຸດ ຖາມວ່າຄົນເຮົາເກີດມາແລ້ວມັນສົມບູນສູ່ຄົນບໍ່ລະ? ບາງຄົນຕາບອດມາແຕ່ກຳເນີດ ມີຢູ່ບໍ່ລະ? ຄົນແບບນີ້ມີບໍ່? ຄັນເຮົາເປັນຄືເຂົາ ເຮົາຊິເຮັດຈັ່ງໃດ? ເຮົາຊິບໍ່ທຸກບໍ່ລະ? ບາງຄົນແຂນຂາດມາແຕ່ກຳເນີດຈັ່ງຊີ້ນະ ຂາກຸດມາແຕ່ກຳເນີດ. ເຮົາລອງຄິດເບິ່ງວ່າ ຄັນເຮົາເກີດເປັນຄົນແບບນັ້ນ ເຮົາຊິບໍ່ທຸກບໍ່ລະ? ແມ່ນບໍ່ລະ? ນີ້ຄວາມທຸກ. ເຮົາຄິດວ່າເຮົາຕອນປັດຈຸບັນນີ້ເຮົາ ໂອ້ຍ ບໍ່ໄດ້ມີຫຍັງນະ. ລອງຄິດຕໍ່ໄປອີກນະ. ໃນເມື່ອເຮົາເກີດມາ ເຮົາອາດຈະບໍ່ໄດ້ເປັນຄົນກຸ່ມນັ້ນນະ. ບໍ່ໄດ້ຈະເປັນຄົນຫູໜວກຕາບອດແຂນຂາດ ບໍ່ໄດ້ເປັນຄົນງ່ອຍເປ້ຍເສຍຂາ ເຮົາອາດຈະບໍ່ມີຄວາມທຸກໃນຈຸດນັ້ນ ເຮົາກໍຄິດຈັ່ງຊີ້ຊະ. ແຕ່ຢ່າລືມວ່າມັນອາດຈະມີພົບທີ່ເຮົາຕ້ອງເປັນແບບນັ້ນນະ ພົບນີ້ເຮົາອາດຈະບໍ່ເປັນແບບນັ້ນ ມັນອາດຈະມີພົບທີ່ເຮົາຕ້ອງເປັນແບບນັ້ນນະ ຂອງການເກີດນີ້ນະ. ເພາະພະພຸດທະເຈົ້າເພິ່ນບອກວ່າເຮົາເຄີຍເປັນມາເບິດແລ້ວນະ ຄົນຫູໜວກຕາບອດ ຄົນພິກົງພິການ ເປັນເຈົ້າຟ້າມະຫາກະສັດ ກໍເຄີຍເປັນມາເບິດແລ້ວ. ບໍ່ມີຫຍັງທີ່ເຮົາຈະບໍ່ເປັນດອກ ສົງສານນີ້ກຳນົດທີ່ສຸດເບື້ອງຕົ້ນເບື້ອງປາຍບໍ່ໄດ້. ເພາະສະນັ້ນ ຊາດນີ້ເຮົາບໍ່ທັນເປັນ ບໍ່ໄດ້ເປັນ ກໍຄືຢ່າສູ່ຄິດວ່າເຮົາບໍ່ເປັນຫັ້ນນະ. ແລ້ວທີນີ້ ບາງເທື່ອນະ ເຮົາອາດຈະບໍ່ໄດ້ຢູ່ໃນກຸ່ມຄົນທີ່ເອີ້ນວ່າພິກົງພິການ ຢູ່ໃນກຸ່ມຄົນປະເພດໃດບັດນີ້? ເປັນຄົນທຸກຍາກບັດນີ້. ທຸກບໍ່? ຄົນທຸກຍາກກໍໄດ້ ຫາເຂົ້າຊິກິນ ເຮືອນຊິຢູ່ນະ ເສື້ອຜ້າອາພອນ ບໍ່ໄດ້ຕາມປາດຖະໜາ ຕ້ອງດີ້ນລົນ ຕ້ອງຂົນຂວາຍ ຕ້ອງຢື້ແຍ່ງສະແຫວງຫາ ປາກກັດຕີນຖີບ ກໍຍັງບໍ່ໄດ້ຄືເຂົາ. ບໍ່ຈັກຊິລ້ຽງລູກ ບໍ່ຈັກຊິລ້ຽງເມຍ ບໍ່ຈັກຊິລ້ຽງຜົວເນາະ. ເປັນອັນໃດລະ ທຸກບໍ່? ທຸກເນາະ ນະ. ນີ້ເຮົາກໍລອງມາພິຈາລະນາຈັ່ງຊັ້ນ. ບາງເທື່ອກໍ ໂອ້ ເຮົາກໍອາດຊິມີພ້ອມທຸກຢ່າງແລ້ວ ປັດຈຸບັນນີ້ນະ ເຮົາອາດຊິ ໜຶ່ງ ກໍບໍ່ໄດ້ເກີດເປັນຄົນພິກົງພິການດອກ ຊັບເຮົາກໍມີມາກມາຍນະ ໃຊ້ຈ່າຍຕາມສະບາຍໃຈ ນີ້ ເຮົາກໍຊິຄິດຈັ່ງຊັ້ນ ໂອ້ ບໍ່ໄດ້ຢູ່ໃນກຸ່ມຄົນນັ້ນດອກ ເພິ່ນເວົ້າມາສະບາຍ ເຮົາບໍ່ເປັນຫຍັງ ຈັ່ງຊີ້ນະ. ເຮົາອາດຈະຢູ່ໃນກຸ່ມຄົນປະເພດໃດ? ຄົນມີຊັບ ແມ່ນບໍ່ລະ? ນີ້ເຮົາມາຢູ່ໃນກຸ່ມຄົນມີຊັບ ເຮົາກໍຊິ ເຮົາມີຊັບຢູ່ນະ ຢາກໃຊ້ຈ່າຍອີ່ຫຍັງຕາມສະບາຍ ບໍ່ໄດ້ເປັນໜີ້ເປັນສິນຜູ້ໃດນະ ເຮົາກໍມີສຸກ. ເຮົາກໍຈະຄິດຈັ່ງຊັ້ນ. ແຕ່ຖາມວ່າຄົນມີຊັບມັນເປັນແນວໃດ? ຄົນມີຊັບ ມີຜິດຫວັງສົມຫວັງຢູ່ບໍ່ລະ? ຮະ? ມີຢູ່ບໍ່? ຄົນມີຊັບ ຄົນລວຍນັ້ນນະ ຖາມວ່າເປັນໂລກຢູ່ບໍ່ລະ? ທຸກບໍ່ລະ? ໂລກຕາ ໂລກຫູ ໂລກດັງ ໂລກລີ້ນ ໂລກຜິວໜັງ ໂລກຫືດ ໂລກຫຍັງ ໂອ້ຍ ສາລະພັດ ໂລກມະເຮັງ ໂລກ ເປັນອັນໃດ ທຸກບໍ່? ທຸກເນາະ ແມ່ນບໍ່? ນີ້ ເຮົາຊິຄິດວ່າເຮົາບໍ່ທຸກເນາະ ນະ. ແລະຕໍ່ມາຄືຫຍັງລະ? ໃນເມື່ອເຮົາຢູ່ໃນຈຸດທີ່ເອີ້ນວ່າທີ່ດີ ເພາະບຸນຂອງເຮົາເດີ ຍາດໂຍມເດີ. ເຮົາອາດຈະບໍ່ໄດ້ເປັນຄົນພິກົນພິການ ເຮົາອາດຈະບໍ່ໄດ້ເປັນຄົນທີ່ຂາດແຄນເລື່ອງໂພຄະຊັບ ເພາະອຳນາດຂອງບຸນ. ແຕ່ເຖິງວ່າເຮົາຊິມີບຸນແບບນີ້ກໍຕາມ ແຕ່ວ່າສິ່ງທີ່ຄວາມເຈັບໄຂ້ໄດ້ພະຍາດ ມັນກໍບໍ່ໄດ້ເວັ້ນວ່າງ ແລະກະຄົນທີ່ມີຊັບກໍບໍ່ໄດ້ໝາຍເຖິງວ່າເຂົາຊິບໍ່ມີທຸກນະ ຫຼືປາສະຈາກໄດ້ວ່າຄົນມີຊັບແລ້ວບໍ່ມີທຸກ ມີຜິດຫວັງ ມີສົມຫວັງ ແມ່ນບໍ່ລະ? ບາງເທື່ອມີຊັບ ມັນບໍ່ໄດ້ສົມປາດຖະໜາ ຊັບລົ້ມລະລາຍ ຫຍັງ ທຸກບໍ່ລະ? ຈັ່ງຊີ້ມັນກໍມີເບິດຫັ້ນແຫຼະ ມີລາບເສື່ອມລາບ ມີຍົດເສື່ອມຍົດ ມີສັນເສີນ ມີນິນທາ ມີສຸກ ມີທຸກ ມັນເປັນສັດຈະທຳຢູ່ແລ້ວນະ ໄດ໋ຍາດໂຍມ. ເພາະສະນັ້ນນະ ເຮົາບໍ່ໄດ້ຢູ່ໃນຈຸດນັ້ນກໍຈິງນະ ກໍໃຫ້ເຮົາພິຈາລະນາ ພິຈາລະນານະ. ຕໍ່ມາກໍຄືເວົ້າເຖິງເລື່ອງຄວາມແກ່ນະ ຄວາມແກ່ ແກ່ນີ້ມັນເລືອກຢູ່ບໍ່? ຄົນລວຍແກ່ ຄົນຈົນແກ່ ຮະ ເລືອກບໍ່? ບໍ່ໄດ້ເລືອກ ແມ່ນບໍ່? ບໍ່ໄດ້ເລືອກ ແກ່ເບິດນີ້. ນີ້ຍາດໂຍມ ຄວາມແກ່ບໍ່ໄດ້ເລືອກຊັ້ນວັນນະ ຄວາມເຈັບໄຂ້ກໍບໍ່ໄດ້ເລືອກອີກ ແມ່ນບໍ່? ບໍ່ໄດ້ເລືອກຊົນຊັ້ນ ບໍ່ໄດ້ເລືອກວັນນະ ເຈັບໄຂ້ເບິດ ທຸກບໍ່? ທຸກນະ. ນີ້ ຄວາມຕາຍໄດ້ເລືອກຢູ່ບໍ່? ເລືອກຢູ່ບໍ່? ຄວາມຕາຍມັນກໍບໍ່ເລືອກຄືກັນນະ. ບໍ່ເລືອກຊົນຊັ້ນ ບໍ່ເລືອກວັນນະ ບໍ່ເລືອກ ຄົນພານບັນດິດນະ ເດ້. ນີ້ເນາະ ກໍຊິທຸກແຫຼະ ເວລາເຮົາຊິຕາຍຊິເປັນແນວໃດ? ປະສົບກັບສິ່ງບໍ່ເປັນທີ່ຮັກເດ້ ເປັນແນວໃດ? ທຸກບໍ່? ລູກຕາຍເສຍ ຜົວເມຍຕາຍຈາກ ຄິດວ່າເຮົາຊິປາດຖະໜາຢູ່ບໍ່? ແມ່ນບໍ່ລະ? ນະ ພັດພາກຈາກສິ່ງທີ່ຮັກເດ້ ເປັນທຸກບໍ່ລະ? ເປັນທຸກແມ່ນບໍ່? ນີ້ນະ ປາດຖະໜາສິ່ງໃດບໍ່ໄດ້ສິ່ງນັ້ນ ເປັນທຸກບໍ່? ເກີດມາແລ້ວຢາກມີແຕ່ຄວາມສຸກ ບໍ່ຢາກມີຄວາມທຸກ. ເກີດມາແລ້ວບໍ່ຢາກແກ່ ບໍ່ຢາກເຈັບ ບໍ່ຢາກຕາຍ ປາດຖະໜາບໍ່ໄດ້ເນາະ ທຸກນະ. ສິ່ງເຫຼົ່ານີ້ນີ້ ເຖິງວ່າມັນບໍ່ເກີດຂຶ້ນກັບເຮົາກໍຕາມ ຍາດໂຍມເດີ ຜູ້ມີປັນຍາເຂົາຈະມະນະສິການເຖິງອະລິຍະສັດນີ້ນະ ໃຫ້ເຫັນປະຈັກວ່າໄພຂອງຄວາມທຸກມີມາກມາຍກ່າຍກອງ ມີນັບບໍ່ຖ້ວນ. ເຫດໃຫ້ເກີດທຸກນີ້ມີນັບບໍ່ຖ້ວນນະ ເນື່ອງດ້ວຍຂອງການເກີດ. ແຕ່ຖ້າຜູ້ໃດພິຈາລະນາຢູ່ເນືອງໆຫັ້ນນະ ເຂົາກໍຊິຫາທາງອອກເດ້ ຫາຄູບາອາຈານ ຫາບ່ອນທີ່ເພິ່ງທີ່ອີງນະ ຄືເຮົາຈັ່ງຊີ້ແຫຼະ ແມ່ນບໍ່ລະ? ມາປະຕິບັດທຳຈັ່ງຊີ້ ກໍຊິຄິດ ກໍຊິຢາກໜີຢາກທຸກຫັ້ນແຫຼະເນາະ ຈັ່ງພາກັນມາເນາະ ແມ່ນບໍ່ລະ? ຫັ້ນນະ. ແຕ່ບາງຄົນນີ້ປະໝາດບາດ ຍ້ອນມັນບໍ່ຮູ້ ປະໝາດໃຊ້ຊີວິດໄປ ຢູ່ສະບາຍ ເພີດເພີນມົວເມົາລຸ່ມຫຼົງກັບຄວາມລ່ຳລວຍ ຄວາມມີ ຄວາມໜຸ່ມຄວາມສາວນະ ຄວາມບໍ່ມີໂລກ ເພິ່ນເອີ້ນວ່າປະໝາດ ມີຢູ່ສີ່ຢ່າງເນາະ ມົວເມົາໃນຄວາມເປັນໜຸ່ມ ມົວເມົາໃນຄວາມບໍ່ເປັນໂລກ ແລະ ມົວເມົາໃນຫຍັງ? ມົວເມົາໃນ ແມ່ນຫຍັງ? ຄວາມແກ່ ມົວເມົາໃນອາຍຸແມ່ນບໍ່? ຄວາມໜຸ່ມ ມົວເມົາໃນຄວາມບໍ່ເປັນໂລກ ມົວເມົາໃນຫຍັງ? ຮະ? ມົວເມົາໃນຊີວິດເນາະ. ເພິ່ນບອກວ່າ ຄວາມຊະລານີ້ມີຊ່ອນຢູ່ໃນຄວາມເປັນໜຸ່ມ, ຄວາມເຈັບໄຂ້ມີຊ່ອນຢູ່ໃນຄວາມບໍ່ມີໂລກ, ຄວາມຕາຍມີຊ່ອນຢູ່ໃນຊີວິດ. ໄອ້ພວກໃດທີ່ຍັງປະໝາດຫັ້ນນະ ກໍຊິມົວເມົາ ເຮົາຍັງບໍ່ທັນໄດ້ເຖົ້າດອກ, ເຮົາຍັງບໍ່ທັນໄດ້ເຖົ້າດອກ, ເຮົາຍັງບໍ່ທັນໄດ້ເຈັບໄຂ້ດອກນະ, ເຮົາຍັງບໍ່ທັນໄດ້ຕາຍດອກ. ມັນບໍ່ມີໃຜດອກວ່າຄິດວ່າຕົວເອງຊິຕາຍມື້ນີ້ມື້ອື່ນ ບໍ່ມີ. ແມ່ນບໍ່ລະ? ມີແຕ່ວ່າທຸກຢ່າງນີ້ວາງແຜນຊີວິດໄວ້ທຸກຢ່າງທຸກມື້, ມີແຕ່ມີແຜນຊີວິດ ມາມື້ໜຶ່ງຕາຍເຮັດແນວໃດຊັ້ນນະ? ແມ່ນບໍ່ລະ? ແຜນລົ້ມລະລາຍບາດນະ. ນີ້ ແລ້ວພວກນີ້ນີ້ຖືກປະສົບບັນຫາເລື່ອງລາວກັບຕົວເອງ ຂະນະທີ່ຕົວເອງບໍ່ໄດ້ຕຽມແຜນໄວ້ ພວກນີ້ຊິທຸກໜັກ. ມາມື້ໜຶ່ງວ່າໄດ້ຍິນຂ່າວວ່າເປັນໂລກມະເຮັງຊະລະ ໂລກໄລຍະສຸດທ້າຍ ເປັນແນວໃດຫັ້ນນະ? ຈາກທີ່ປະໝາດ ຮັບບໍ່ໄດ້ ແມ່ອອກ ຮັບບໍ່ໄດ້. ມາມື້ໜຶ່ງຜົວຕາຍປະຊະລະ ຮັບບໍ່ໄດ້ ທຸກຫຼາຍພວກນີ້. ມາມື້ໜຶ່ງບັດນີ້ລູກຕາຍປະຊະລະ ລູກທີ່ຮັກ ຮັບບໍ່ໄດ້ພວກນີ້. ນີ້ ມັນບໍ່ຕຽມການລ່ວງໜ້າ ມັນມີແຕ່ປະໝາດ ຮັບບໍ່ໄດ້ ທຸກ ເບິດໂລກມີແຕ່ກູນີ້ແຫຼະທຸກ ເພາະວ່າ ແມ່ນບໍ່ລະ? ເວົ້າຄືເບິດໂລກເຂົາຊິບໍ່ຕາຍຫັ້ນນາ. ອັນນີ້ພວກນີ້ເຂົາບໍ່ມີ ເອີ້ນວ່າບໍ່ມີກຳລັງທາງດ້ານຈິດໃຈ ທີ່ເອີ້ນວ່າມີການຝຶກຝົນຫັ້ນນະ ກໍເລີຍທຸກມາໂຮມຢູ່ຕົວເອງທັງໝົດນະ ເນາະ. ເພາະສະນັ້ນນະ ເຖິງວ່າເຮົາບໍ່ທັນໄດ້ເກີດເລື່ອງລາວກັບເຮົາ ກໍເພິ່ນຈັ່ງວ່າໃຫ້ເຮົານີ້ພິຈາລະນາທຸກ ກຳນົດຮູ້ທຸກນະ. ທຸກມັນຈະມາຫາເຮົາໃນບໍ່ໄກນີ້ລະ. ມື້ນີ້ເຮົາໄດ້ຍິນຂ່າວຜູ້ນັ້ນຕາຍ ຜູ້ນີ້ຕາຍ ຄົນໃກ້ຄຽງຕາຍ ຈັກໜ່ອຍຄົນໃກ້ໂຕເຮົາມັນກໍຊິຕາຍຄືກັນແຫຼະເນາະ ແມ່ນບໍ່ລະ? ເຮົາກໍຊິທຸກ ເຮົາຊິຕຽມຈິດຕຽມໃຈກັບມັນຈັ່ງໃດ? ນີ້ໄດ໋ ແມ່ອອກເອີຍ ຄິດຈັ່ງຊັ້ນໄດ໋ ຄິດໃຫ້ມັນເປັນທຳມະ ຄິດພະຍາຍາມທີ່ຈະຜັກດັນຕົວເອງເຂົ້າສູ່ສິນສູ່ທຳໃຫ້ໄດ້. ອັນນີ້ເປັນທຸກທີ່ເອີ້ນວ່າ ຄັນຜູ້ໃດເຫັນແບບນີ້ກໍຍັງຊິແລ່ນຫາທີ່ເພິ່ງໄດ໋. ບາງຄົນນີ້ເຈັບໄຂ້ໄດ້ພະຍາດ ແລ່ນຫາທີ່ເພິ່ງຜິດບາດ. ໄປໃສ? ໄປຫາເພິ່ງຕົ້ນໄມ້ ພູເຂົາເຫຼົ່າກາ ແມ່ນບໍ່? ມີຢູ່ບໍ່ແບບນີ້ກໍໄດ້? ມີນະ. ໄປຫາເພິ່ງແນວບໍ່ຖືກ ເພິ່ນເອີ້ນວ່າ ຖືເອົາສະລະນະບໍ່ຖືກ. ສ່ວນໃດຜູ້ໃດມາຖືເອົາພະພຸດພະທຳພະສົງເປັນທີ່ເພິ່ງ, ຮູ້ເຫັນອະລິຍະສັດຕາມຄວາມເປັນຈິງ, ໄອ້ຜູ້ນີ້ເຂົາຊິພົ້ນຈາກທຸກ. ເຫັນບໍ່? ເຮົານີ້ມາເອົາທີ່ເພິ່ງຖືກຕ້ອງອັນໃດເຮົານີ້ນະເນາະ. ອັນນີ້ຍັງທຸກ, ພວກນີ້ເຫັນທຸກແຕ່ປ່ອຍທຸກບໍ່ໄດ້ ຍາດໂຍມ, ຖິ້ມບໍ່ໄດ້. ບາງຄົນນີ້ ໂອ້ຍ ຄືມາທຸກແທ້ນໍ ກູບໍ່ຢາກເກີດເດ້ ເພາະວ່າ ມີບໍ່ ເວົ້າແບບນີ້ນະ? ທຸກແທ້ໆ ຫາກຖິ້ມບໍ່ໄດ້ດອກ, ເວົ້າຊື່ໆຫັ້ນແຫຼະ ຖິ້ມບໍ່ໄດ້. ປັນຍາ ຍາດໂຍມ ປັນຍາ ມັນບໍ່ທັນໄດ້ຮູ້ເຫັນຕາມຄວາມເປັນຈິງ ມັນເລີຍຖິ້ມບໍ່ໄດ້, ມັນກໍແບກຢູ່ຫັ້ນແຫຼ້ວ. ຫາກຮູ້ວ່າທຸກຫັ້ນນະ ແຕ່ມັນບໍ່ຍອມຖິ້ມ, ມັນຖິ້ມບໍ່ເປັນ. ບໍ່ແມ່ນບໍ່ຢາກຖິ້ມ, ມັນຖິ້ມບໍ່ເປັນ.